ନୀଳମା ଧଇ, ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ନୀଳମଣି ନୀଳମା ଧଇ ଗୋ, କଳା କାନୁ ନୀଳମା ଧଇ। ବୁଢ଼ା ବୁଢ଼ୀ ଲୋକ୍ ହୋ ତମେ, ଦେଖି ଚାହିଁକିରି କାରବାର କରବ। ତୋର ଲାଗି ଦୁଇ ଥର ହେଲାନ ମରିଥିନି ନ। ଉପରେ ଦିହା କିଛି ନି ନ, ଖାଲି ଠାଟ ଦେଖୁଛ। କାଣା ଅଛେ କାଁ ଦେଖ। କିଛି ନି ନ। ଏ କାଲ ମୁଇଁ ମାସେ ଭିତରେ ମୋର ବ୍ଲାଉଜ କେତେ ଢିଲା ହେଲାନ ଦେଖ। ଓ, ଇଟା ସେ ହାଇବ୍ରିଡ ମୂଲା। ତୋର ହୁଆ ନା ହୁଏ। ଭିତରେ ବୁଲା। ଆଗେ ମତେ ଧୀରେ ସୁସ୍ଥେ ଟିକେ ନେବୁ, ମୋର ଜୀବନ ଆଉଛେ ଯାଉଛେ। ହେ ମାମୁଁ ଗୋ, ଆଗ ନୀଳମଣି ନୀଳମା ଧଇ, କଳା କାନୁ ନୀଳମା ଧଇ। ନୀଳମଣି ନୀଳମା ଧଇ ଗୋ, କଳା କାନୁ ନୀଳମା ଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳମା ଧଇ ଗୋ, କଳା କାନୁ ନୀଳମା ଧଇ। ମାମୁଁ ଗୋ, କାଥି ଲାଗି କହୁଛେଁ ଜାନିଛୁ? କାଁ ହେଲା ଯେ ଗୋ ମା? ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହେ ବା, ମାଇର୍ ସାଙ୍ଗେ ବିରତି କାହେ? ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହେ ବା, ମାଇର୍ ସାଙ୍ଗେ ବିରତି କାହେ? ଆରି କଥା ଗୋଟିକ ବୁଝେଇ କହେଲେ। ହଏ, ହଏ। ଆଜି କଥା ଗୋଟିକ ବୁଝେଇ କହେଲେ। ହଏ ଗୋ। ଚାଲ। ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ଏ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଳମଣି ନୀଳମା ଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳମା ଧଇ ଗୋ, କଳା କାନୁ ନୀଳମା ଧଇ। ନାଗା ବାବୁ, ଇ କଥାବାର୍ତ୍ତା ମତେ ବୁଝାଇ ସୁଝାଇକିରି କହେବା ବଏଲେ କୃଷ୍ଣଚନ୍ଦ୍ର ଭଗବାନ ବଲମି, ତୁମର ମାଇକେ ଯିମି, ବୁଝାଇ ସୁଝାଇକିରି କହେମି ନା ଗୋ ମା। ହାଇ! ଇ ମାମୁଁ, ମାମୁଁ ବଲବୁ। ଯେନ୍ ହାଇ ମାରୁଛୁ। ହାଇ ମାରୁ। ଯେ ତୁମେ ତ ମାଇ ବୋଲୁଛ, ହେଁ। ଆର୍ ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ ବୋଲୁଛ? ହଁ, ଇଟା ସଂସାରର ନୀତି। ଇଟା ଦୁନିଆର ନୀତି ନିୟମ କେଁ? ହଏ, ହଏ। ହଏ ଗୋ। ଆଏଁ? ତୁମର ଭଞ୍ଜାକେ ତୁମେ ଭଲ ପାଉନି, ଇଏ କେ ମନା କରୁଛେ ତୁମକୁ? ମୋର ଭଞ୍ଜା ନେ ଗୋ, କାଁ କରବୁ ନା ଗୋ? ନେ ତା, ତା। ଗୁଟା ବୋଲି ଭଞ୍ଜା ଅଛେ, ଜୀବନ ଆଉଛେ ଯାଉଛେ ଦେଖୁଛୁ କି? କେ ହେଲେ ବି ଉଠି ପାରବୁ। ଟୁନୁ ଭଞ୍ଜା ନା ଗୋ। ଯେ ସଜନୀ, ତୁମେ ତ ମାଇ ବୋଲୁଛ, ହେଁ। ଆର୍ ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ ବୋଲୁଛ? ହଏ, ହଏ। ଇ କଥା କହିଦେଲେ ତୁମେ ରାଧାରପୁରକେ ଯିବ? ଇ କଥା କହିଦେଲେ ଯିମି। ସତେ ଯିବ? ବିଶ୍ୱାସ କର ଗୋ। ତାହେଲେ କହିଦେଉଛ, ଶୁଣ। କହ, କହ। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ହଏ, ହଏ। ଇଟା ଆଦ୍ୟ ବ୍ରହ୍ମ କଳ୍ପ ସତ ଯୁଗର କଥାଟେ। ଓଏ ହୋ। ସଜନୀ, ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ତ ସଜନୀ, ଇଟା ହଉଛେ ମଗଶିର ମାସ ହେଇଗଲା ନା, ନାଇଁ କି? ହଏ, ହଏ। ହେଲେ ଆଜି ସେଇ ପ୍ରୋଗ୍ରାମଟା ଯେନ୍ ଆଇଛୁ, ସେ ମା ମାନେ, ସେ ଭଉଣୀ ମାନେ ମଧ୍ୟ ଯେନ୍ ପ୍ରୋଗ୍ରାମଟା କରିଛନ୍। ଆଜ୍ଞା। ଇଟା କାର୍ତ୍ତିକ ପୂଜା ଉପଲକ୍ଷେ କରିଛନ୍। क्या बात! ଆଚ୍ଛା, ଆଚ୍ଛା। ତ କାହାକେ ପୂଜା କରସନ୍ ଜାଣିଛ? କାହାକେ ଗୋ? ସଜନୀ, କାର୍ତ୍ତିକ ମାସେ କିଏ ପୂଜା ପାସି ଜାଣିଛ? କିଏ ଗୋ ବା? ରାଇ ଏବଂ ଦାମୋଦର। ଓହୋ। ରାଧା କୃଷ୍ଣଙ୍କର ନାଁ ହେଲା। ହଁ। କାର୍ତ୍ତିକ ମାସେ ତାଙ୍କର ନାଁ ହେଲା। ହଁ। ତାଙ୍କର ନାଁରେ ପୂଜା ପାସନ୍। ହଁ। ରାଇ ଦାମୋଦର। ଓହୋ। ରାଇ ଦାମୋଦର ଆକାରେ, ହଁ, ସେମାନେ ପୂଜା ପାସନ୍। ପୂଜା। ଆଚ୍ଛା, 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 ଆଚ୍ଛା। ଯେ 12 ମାସର ଅତି ପବିତ୍ର ମାସ ହଉଛେ କାର୍ତ୍ତିକ। କାର୍ତ୍ତିକ ମାସ। ସତ୍ କଥା। ତ ସଜନୀ, ସେ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ଯେନ୍ତା ସତ୍ କଥା କହୁଥିଲେ, ହଁ, ହେ କାର୍ତ୍ତିକ ମାସେ ଯେତେ ପୂଜା କଲେ ବି କିଛି ମୂଲ୍ୟ ନାଇଁ ନ। ଯଦି କାର୍ତ୍ତିକ ମାସେ ଯଦି ସତ୍ କଥା। ସେଇ 25 ଦିନରୁ ଯଦି ମାତ୍ର 5 ଦିନ ସତ୍ କଥା କହେତେ ବେଲେ ପୁଣ୍ୟ ଅଛି। ପୁରା ପୁଣ୍ୟ। ପୁରା ପୁଣ୍ୟ। ଆର୍ ଏଇ କଥା ଜାଣିଥ, ହଁ, କାର୍ତ୍ତିକ ମାସେ ଲୋକ୍ ଯଦି ମାସେ ଯଦି ସତ୍ କଥା କହେଲା ବେଲେ ସେ ବୈକୁଣ୍ଠ ସ୍ଥାନ ପାଏବା ସିଓର। ସତ୍ କଥା, ସତ୍ କଥା। କାର୍ତ୍ତିକ ମାସେ ଭଡ଼ବାର ମାସ ନୁହେଁସି। ମିଛ କହେବାର କଥା। ଅତି ପୁଣ୍ୟ ମାସ ପରେ ସବୁ ପୁଣ୍ୟ କରବ। ହଏ, ହଏ। ପୁଣ୍ୟ କରବ ତ ସବୁ କରବ। ସତ୍। ଓହୋ, ତୁଇ ପୂଜା କରୁଥିବୁ, ଢେଣା ଢେଣା ମୁଡ଼ା ମୁଡ଼ା ମାନୁଥିବୁ, ସକାଳ ପାଇଲେ ଗାଧୁଥିବୁ, ମହାପ୍ରଭୁ ଦର୍ଶନ କରୁଥିବୁ, ଆର୍ ଯାଇକିରି ସକାଳ ପାଇଲେ ଅସତ୍ କଥା ପଦେ କହୁଥିବୁ। ଓହୋ, ସତ୍। ତୋର ଯେତେ ପୁଣ୍ୟ ଏଟା କି ଜାନି ଗୋ ବା। ଯେତେ ପୂଜା ବିଧି ଯାହା କଲେ ବି, ହଁ, କିଛି ମୂଲ୍ୟ ନାଇଁ ନ। ଆମର ଗାଁ ମାର ସମସ୍ତେ ସତ୍ କଥା କହେବାର କଥା ବଚ ତ। କାର୍ତ୍ତିକ ମାସେ। ସତ୍ କଥା। ଶୁନ, ଆରୁ ମା ମାନେ, ମୋର୍ ମାଉସୀ ମାନେ କିଏ ଖରାପ ନାଇଁ ଭାବେ କି ମାଇଣ୍ଡ କେ ନାଇଁ ନେବେ। ହଏ, ହଏ। କାର୍ତ୍ତିକ ପୂଜା ହଉଛେ ଗୁଟେ ବିଧବା ନାରୀଙ୍କର ପୂଜା। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ଆମେ କାର୍ତ୍ତିକ ମାସ ପୁଣ୍ୟ ମାସ ବୋଲିକରି ସମସ୍ତେ ମିଶିକରି ପୂଜା କରୁଛୁ। ମାନୁଛୁ, ଘିନୁଛୁ। ପୁଣ୍ୟ ମାସ ବୋଲି ସବେ ପୂଜା କରୁଛୁ। କରୁଛୁ। ହେଲେ କାର୍ତ୍ତିକ ମାସ ହଉଛେ, ହଁ, ହେ ପୂଜା ହଉଛେ, ରାଇ ଦାମୋଦରକେ ପୂଜା କରିଥିଲା ଗୁଟେ ବିଧବା ନାରୀ। ଓହୋ। କେନ୍ ଯୁଗେ ଜାନଛ? କେନ୍ ଯୁଗେ ଗୋ ବା? ଶୁଣ ଶୁଣ ସଜନୀ ଗୋ ଦୟା କରି ମନ, ଆଗୋ ଇ ପୂର୍ବ କଥା କାର୍ତ୍ତିକ ଯେ ବଖାନ। ଆଗୋ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର ଯେ କଥା। ଆଗୋ କାର୍ତ୍ତିକ ମାସଟି ଥିଲା ଗୋ ଆଗୋ ରସଲତା। ଆଗୋ କମଳା ନାମକ ସଖୀ ଜନମ ହୋଇଲା। ସେ ତ ବିଧବା ନାରୀଟେ ଥିଲା, ପ୍ରଭୁଙ୍କ ଦର୍ଶନ ପାଇଲା। ସେ ତ ବିଧବା ନାରୀଟେ ଥିଲା, ପ୍ରଭୁଙ୍କର ଦର୍ଶନ ପାଇଲା। କାର୍ତ୍ତିକ ମାସର ପ୍ରଥମ ଦିନରେ ଗୋ, ପ୍ରଥମ ଦିନରେ। ଏ କାର୍ତ୍ତିକ ମାସର ପ୍ରଥମ ଦିନରେ ଗୋ, ପ୍ରଥମ ଦିନରେ। ରାଇ ଦାମୋଦର ନାମ କହି ପୂଜା କରିଥିଲା ଗୋସାଇଁ। ରାଇ ଦାମୋଦର ନାମ କହି ପୂଜା କରିଥିଲା ଗୋସାଇଁ। ସଜନୀ, କମଳା ବୋଲି ଗୁଟେ ସଖୀ ଥିଲେ। ହଁ। ସେ ସଖୀ ହଉଛେ ବିଧବା ସଖୀ। ହଁ, ହଁ। ସେ ବିଧବା ନାରୀଟିଏ, ହଁ, ସର୍ବପ୍ରଥମରେ କାର୍ତ୍ତିକ ମାସରେ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ଆଚ୍ଛା, ଆଚ୍ଛା, ସେ ମଧ୍ୟ ପୂଜା କରିଥିଲା। ହଁ, ହଁ। ଯେତେବେଳେ ପୂଜା କରିଥିଲା, ହଁ, ଆଗୋ ରାଇ ଦାମୋଦର ବୋଲି ପୂଜା କରିଥିଲା। ଆଗୋ ସେଇ ପୂଜା କଳି ଯୁଗେ ବିଖ୍ୟାତ ହୋଇଲା। ରାଇ ଦାମୋଦର ବୋଲି ପୂଜା କରିଥିଲା, ଆଗୋ ସେଇ ପୂଜା କଳି ଯୁଗେ ବିଖ୍ୟାତ ହୋଇଲା। ଆଗୋ ଅତି ପୁଣ୍ୟ ମାସ ବୋଲି ଗୋ ସର୍ବ ଗୋପବାଳୀ। ଆଗୋ କଳି ଯୁଗେ ପାଳନ ଗୋ କରନ୍ତି, ଶୁଣ କହୁଛି ବୁଝାଇ। ଆଚ୍ଛା, ଆଚ୍ଛା, ଆଚ୍ଛା। ଅତି ପୁଣ୍ୟ ମାସ ବୋଲି କରି, ଅତି ଶ୍ରେଷ୍ଠ ପୁଣ୍ୟ ମାସ ବୋଲି କରି, ଆଜ୍ଞା, ସମସ୍ତେ ଆମେ ବୁଡ଼ାଟେ ଦେଲେ ପୁଣ୍ୟ ପାଇଯିମା ବୁଝୁ। ବେଶ, ବେଶ। ତ ସଖା, ହଁ, ଯଦି ପୂଜା କରୁଛୁ ବୋଇଲେ, ଆଗୋ କିଏ ଅସତ କହିବାର ନାହିଁ, ସତ କହ ଆଗୋ ଦୂତୀ ସଖୀ। ଏ କିଏ ଅସତ କହିବ ନାହିଁ, ସତ କହ ଆଗୋ ଦୂତୀ ସଖୀ। ଏ କାର୍ତ୍ତିକ ମାସରେ ସତ ଯେଉଁ କହେ ଗୋ, ସତ ଯେଉଁ କହେ। ଏ କାର୍ତ୍ତିକ ମାସରେ ସତ ଯେଉଁ କହେ ଗୋ, ସତ ଯେଉଁ କହେ। ସତେ ବୈକୁଣ୍ଠ ଯିବା ପଲାଗି, ଶୁଣ ଶୁଣ ଆଗୋ ଦୂତୀ ସଖୀ। ଏ ସତେ ବୈକୁଣ୍ଠ ଯିବା ପଲାଗି, ଶୁଣ ଶୁଣ ଆଗୋ ଦୂତୀ ସଖୀ। ସଖା। ହଁ। ତେଣୁକରି କଳିଯୁଗେ ଆମେ ପାଳନ କରୁଛୁ କାର୍ତ୍ତିକ ମାସ। ଆଚ୍ଛା, ଆଚ୍ଛା, ଆଚ୍ଛା। କାର୍ତ୍ତିକ ମାସ ଏଟା ସତ୍ୟ ଯୁଗ ବୋଲି ଭାବି ନିଅ, ଗୁଟେ ମାସ। ବେଶ ବେ। ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ଏନ୍ତା ଲୋକ 17 ହାତ ଡେଙ୍ଗ ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସତ୍ୟ ଯୁଗରେ 17 ହାତ ଡେଙ୍ଗ ଥିଲେ। ଓଏ ହୋ। ଏଁ? ହଁ। ସେ ସତ୍ୟ ଯୁଗରେ ଖାଲି ସତ୍ କଥା ଚଲୁଥିଲା। ଓଏ ହୋ, ସବୁ ସତ୍। ଅସତ୍ କଥା ପଦେ ନୁହେଁ ସେ। ହଁ ଗୋ ବା। ସେଇ ସତ୍ୟ ଯୁଗରେ ଗୁଟେ ମାସ, ପବିତ୍ର ମାସ ହଉଛେ କଲି ଯୁଗରେ, ସତ୍ୟ ଯୁଗ ବୋଲି ପାଳନ କର ହେ ଯୁଗକେ। ଆଚ୍ଛା, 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 ଆଚ୍ଛା। ଯଦି ସତ୍ କଥା କଲେ ବୈକୁଣ୍ଠ ସ୍ଥାନ ପାଇବ। ହଁ ଗୋ। ତେଣୁକରି ରାଇ ଦାମୋଦରରେ ନାମରେ କୃଷ୍ଣ, ରାଧା କୃଷ୍ଣଙ୍କର ନାଁ ହେଲା ରାଇ ଦାମୋଦର, କାର୍ତ୍ତିକ ମାସରେ ପୂଜା ପାଉଛନ୍। ହଁ। ତ ସେ ରାଇ ଦାମୋଦରକେ ପୂଜା କରୁଛୁ ଆମେ ସବୁ। ଆଚ୍ଛା, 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 ଆଚ୍ଛା। ହେଲେ ଅଏଁଲା ତଲକେ କାଁ ଝୁଲାକି ଯାଏସନ୍ ଜାଣିଛ? କାଁ କାଜେ ଗୋ ବା? ଅଏଁଲା ତଲ ପୂଜା ବସନ୍। ଓଏ ହେଁ, ତା ତ ବସନ୍। ସଜନୀ। ଗୁଟେ ଗଛ ଗୁଟେକେ ଯାଇକରି। ଆଗୋ 5 ଦିନ ମଧ୍ୟ ଦୂତୀ ଗୋ ଅଇଁଲା ତଲକୁ, ଆଗୋ ରାଇ ଦାମୋଦର ଯାନ୍ତି ଗୋ ସୁଖ ଶାନ୍ତି ଯେ କରିବାକୁ। ଆଗୋ ବ୍ରାହ୍ମଣ ପୁରୋହିତ ଗୋ ଅନ୍ନ ଯେଉଁ ଦିଏ। ଆଗୋ ବ୍ରାହ୍ମଣ ପୁରୋହିତଙ୍କୁ ଗୋ ଅନ୍ନ ଯେଉଁ ଦିଏ। ଆଗୋ ସେଇ ଅଇଁଲା ତଲେ ଗୋ ଭକ୍ଷଣ ଯେ କରି। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଅତି ପୁଣ୍ୟ ବଳେ ପାଏ ସ୍ଥାନ, ଶୁଣ ଶୁଣ ଆଗୋ ନାରୀବର। ଅତି ପୁଣ୍ୟ ବଳେ ପାଏ ସ୍ଥାନ, ଶୁଣ ଶୁଣ ଆଗୋ ନାରୀବର। ଏ ବ୍ରାହ୍ମଣ ଡାକିଲା ଅନ୍ନ ଯେଉଁ ଦିଏ ଗୋ, ଅନ୍ନ ଯେଉଁ ଦିଏ। ଏ ବ୍ରାହ୍ମଣ ଡାକିଛେ ଅନ୍ନ ଯେଉଁ ଦିଏ ଗୋ, ଅନ୍ନ ଯେଉଁ ଦିଏ। ଅତି ପୁଣ୍ୟ ହେଲେ ତାଙ୍କର ଠାବ, ଶୁଣ ଶୁଣ ଆଗୋ ନାରୀବର। ଏ ଯାର ପୂର୍ବ ଭାଗ ସତ୍ୟ ଥିବ, ଶୁଣ ଶୁଣ ଆଗୋ ନାରୀବର। ତ ସଖା, ଅଇଁଲା ତଲକେ ଯଦି 5 ନମ୍ବର ଦିନ ଅଇଁଲା ତଲେ ରାଧା କୃଷ୍ଣ ରାଇ ଦାମୋଦରରେ ଅଇଁଲା ତଲେ ଥିସନ୍। ହେଲେ ସେଇ ଅଇଁଲା ତଲକେ ଯଦି ବ୍ରାହ୍ମଣ କିମ୍ବା ପୁରୋହିତ ଗୁଟାକେ ଯଦି ଖାଇବାକେ ଦେଲେ, ଆଚ୍ଛା, ଆଚ୍ଛା। ଅତି ପୁଣ୍ୟରୁ ପୁଣ୍ୟ ପାଇଯିବ। ଆଚ୍ଛା, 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 ଆଚ୍ଛା। ଅତି ପୁଣ୍ୟରୁ ପୁଣ୍ୟ। ଖାଲି ତୁମେ ଖାଇବା ଲାଗି ନୁହେଁ ସେ ଅଇଁଲା ତଲ। ଆରେ ନିଜେ ଖାଉଛ ବୋଲେ ବଡ଼ ଦୋଷୀ ହେବ। ଇନ ଯେ ଜାଣିଥିବ ବୋଲେ ଗୁଟେ ବ୍ରାହ୍ମଣ କିମ୍ବା ପୁରୋହିତକେ ଡାକିକିରି ସେନେ ଖାଇବାକେ ଦେବ ବୋଲେ ଅତି ମୁକ୍ତି। ସତ୍ କଥା। ତ ସଜନୀ, ଇଟା କହେସନ୍ କାଁ, ଯେତେ ପୂଜା କଲେ ବି କାଁ କବ ଭକ୍ତି ନି ଥିଲେ ବସନ୍। ଭକ୍ତି ନି ଥିଲେ ବସନ୍। ହେ ଅଇଁଲା ତଲ ଯେତେ ପୂଜା କଲେ ବି କିଛି ମୂଲ୍ୟ ନି ନ। ମୂଲ୍ୟ ନି ନ। କିମ୍ବା ବ୍ରାହ୍ମଣ କିମ୍ବା ପୁରୋହିତକେ ଡାକିକି ଯଦି ଖାଇବାକେ ମୁଠେ ଦେଲ ବୋଲେ ବହୁତ ପୁଣ୍ୟ। ପୁଣ୍ୟ ଅଛେ ବୁଆ। ସତ୍ କଥା। ତ ସଜନୀ, ଆଗୋ ଦାମୋଦର ପୁରାଣେ ଗୋ ଏହି କଥା ଅଛି, ଆଗୋ ବିଶ୍ୱାସ ହେଲେ ଦୂତୀ ଗୋ ପଢ଼ି ଦେବ ବାଛି। ସଜନୀ, ରାଇ ଦାମୋଦର କଲି ଯୁଗେ ଯେ ପାନ୍ତି ପୂଜା। ଆଗୋ କାର୍ତ୍ତିକ ମାସ ଗୋ ଦୂତୀ ସେଇ ଅଟା ସୟା। ଆଗୋ ପୁରାଣ ମଧ୍ୟରେ ଅଛି ଗୋ ଏହି ବିଷୟ ବୃଥା। ଏ ଧନ କହିଲି ତୋର ଆଗରେ ଏବେ ଯାଅ ରାଧିକାର ପୁରୋଇ। ଏ ଧନ କହିଲି ତୋର ଆଗରେ ଏବେ ଯାଅ ରାଧିକାର ପୁରରେ। କାହିଁ ହେଲା ଯେ ତୁମେ ବିମନା ହେଉଛ ଗୋ, ବିମନା ହେଉଛ? କାହିଁ ହେଲା ଯେ ତୁମେ ବିମନା ହେଉଛ ଗୋ, ବିମନା ହେଉଛ? ଏ ତୁମକୁ କହୁଅଛେ କଲେ କଲେ ଯାଅ ଗୋ ରାଧିକାର ପୁରୋଇ। ଏ ତୁମକୁ କହୁଅଛେ କଲେ କଲେ ଚାଲ ଗୋ ରାଧିକାର ପୁରୋଇ। ତ ସଖା, ଦୂତୀ କାଁ ବୋଲଛେ, ତୁମର ମାଇକେ ତୁମେ ଭଲ ପାଉଛ, ଆର୍ ତୁମର ମାଇକେ ତୁମେ ମାଇ ବୋଲିକିରି କେନ୍ତା କରି ଏଟା ଦୁନିଆର ନୀତି ନିୟମ ମାଇକେ ଭଲ ପାଏସି କେ ବୋଲଛ? ହଏ, ହଏ। ତାହେଲେ କହି ଦଉଛେ ଶୁଣ। କହ, କହ। ସଜନୀ, କହିଦେଲେ ରାଧାପୁରକେ ଯିବ। କହିଦେଲେ ଯିମି। ଆଗ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା। ଆଗ ବୁଝାଇ କହୁଛି ଶୁଣ ଦୂତିକା। ହଏ, ହଏ। ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। କାଁ ବୋଲି? ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ହଏ, ହଏ। ଦାମୋଦର ବଂଶୀଧର ପ୍ରଭୁ ମତେ କି ପସନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କେ ବାଛନ୍ଦ କଲ। ସଜନୀ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଦାମୋଦର। ଦାମୋଦର। ସେହି ଯୁଗରେ ପତି ପତ୍ନୀ ରୂପେ ଆମେ ଥିନୁ। ଆଚ୍ଛା, ଆଚ୍ଛା। ରାଇ ବୋଇଲେ, ପ୍ରଭୁ, କାଁ ବୋଇଲେ? ଯୁଗ ତ ଶେଷ ହେବାର ଉପରକେ ଗଲାନ। ହଁ ଗୋ। ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। ଆଚ୍ଛା, ଆଚ୍ଛା। ଆଗ ଚର୍ଚ୍ଚ ହଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ଏ ମା। ଇ ମାଇଝି ମନୁଷ ଭିତରେ କେନ୍ କଥା କି ଲୁକା ଲୁକି ହେସି କା? କେବେ କେବେ ନାଇଁ। ନାଇଁ ହୁଏ। ହଁ। ଆଗ ଚର୍ଚ୍ଚ ହଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ହଏ, ହଏ। ଆଗ ରାଇ କହିଲେ ହେ ଚୁରା ପିରତି। ଆଗ ରାଇ କହିଲେ ହେ ଚୁରା ପିରତି। କେଉଁ ପ୍ରକାର ନ କହିଲା ଶ୍ରୀପତି ଯେ, ଆହା ମୁଁ କହିଲି ଶୁଣ ସଖୀ। ଏ ମା ଗା। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଚୁରା ପ୍ରୀତି ନୁହେଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଚୁରା ପ୍ରୀତି ନୁହେଁ। ଏ ମା। ଦୂତିକା ଗୋ, ମୋର ପୁଟକି ରେ, ମୋର ଠୁପକି ଗୋ, ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତିକା ଗୋ, ସଜନୀ ରେ, ଥାଏ ଅନ୍ୟମାନେ ଚୁରା ପ୍ରୀତି। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ମତେ ଚୁରା ପ୍ରୀତି କଥା ନାଇଁ କହେଲ ବୋଇଲେ। ମୁଇଁ ବନିଲ ରାଇ, ଇ ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୁରା ପ୍ରୀତି ନାଇଁ ରହେ। ବେଶ ବେ। ମାଇଝି ମନୁଷ ଥିବାର ଚୁରା ପ୍ରୀତି ହେସି କି? ଏ ଭାଟା ତ ଜାଗି ହାରି। ଖୁଲମ ଖୁଲା ପ୍ରୀତି। ହେଲେ ଚୁରା ପ୍ରୀତି କେନ୍ଟା? କେନ୍ଟା କେ କହେସନ୍? ଅଡ଼ପଟିଆ ମାନ୍ୟ ଜଣେକେ କରୁଥିବ, ଅଡ଼ପଟିଆ ମାନ୍ୟ ଜଣେକେ କରୁଥିବ, ଆର୍ ତାହାକେ ଯଦି ପ୍ରେମ କଲେ ବୋଲେ ତାହାକେ କୁହାଯାଏସି ଚୁରା ପ୍ରୀତି। ଅଡ଼ପଟିଆ ବୋଇଲେ? ଅଡ଼ପଟିଆ ବୋଲେ? ଅଡ଼ପଟିଆ ମାନ୍ୟ ନି କାଁ ହୋ? କାକେ ହେ, ମାଇ ବୋଲୁଥିବ କି କାକି ବୋଲୁଥିବ? ଡେଢ଼ ଶାଶ ବୋଲୁଥିବ। ଡେଢ଼ ଶାଶ ବୋଲୁଥିବ, ସାଙ୍ଗ ବୋଲୁଥିବ। ସାଙ୍ଗଟା ଚଲବା ହୋ, ଦଦାର କୁନିଆ, ଦଦାର କୁନିଆ ନନ୍ଦ କିନି। ହଁ। ନନ୍ଦ ବସି ନ ପାଏନ୍। ତ ସଖା, ସେଟା ସାଙ୍ଗ ଚଲବା। ସାଙ୍ଗକେ ଚଲବା। ହେଲେ ଅଡ଼ପଟିଆ ମାନ୍ୟ ଜଣେକେ କରୁଥିବା, ତ ଅଡ଼ପଟିଆ ମାନ୍ୟ ଜଣେକେ କରୁଥିବା। ହଁ। ଅଡ଼ପଟିଆ ମାନ୍ୟ ଜଣେକେ କରୁଥିବ। ଆର୍ ତାହାକେ ଯଦି ପ୍ରେମ କଲେ ବୋଲେ ତାହାକେ କୁହାଯାଏସି ଚୁରା ପିରତି ବୋଲସନ୍। ଆରେ ଇ କଲି ଯୁଗେ ଗୁଟେ ଚୁରା ପ୍ରୀତି ଅଛେ। କେନ୍ଟା ହୋ? ଯେନ୍ ଦିନ ସ୍ମାର୍ଟ ଫୋନ ଆଇଲା। ଓ, ସେ ବଡ଼ ଫୋନ। ହଁ, ହେ ବାର୍ତ୍ତାରାକେ ଯାଇକରି ହେଲୋ। ମାଗୋ। ହେ କାନ୍ତରାକେ ଯାଇକରି ହେଲୋ। ହେଟା ତ ଛାଡ଼ ସଖା। ହଁ। ଭିଡିଓ କଲ୍ କରିଦେବେ ଆର୍ ଥୁକ୍ ଭଟ ଭଟା କରିଦେବେ ଏଇଟା ଫୋନରେ। ତମେ ସତେ କେବେ ନାରୀ ଗୁଟେ ଜନ୍ମ ହେଇଛ କେଁ? ମୁଇଁ ନାରୀ ନି ଆଜ୍ଞା, ଦେଖିଛେଁ। ଦେଖିଛ? ହଁ ବା। ତ ସଖା, କାହିଁ ଚାହେଁଛ? କାଣା ବାବା? ରାଇ ବୋଇଲେ, ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହେମା ଯେ ପ୍ରଭୁ, ଚୁରା ପ୍ରୀତି କମା ବୋଇଲେ। ତମକୁ? ହଁ। କାଁ ବୋଇଲ ତମେ? ତଥାସ୍ତୁ କନି। ଏ ମା। ହେଲେ ଏଇ ଯୁଗେ ନି ହେଇପାରେ। କେନ୍ ଯୁଗେ ସେ? ଆଗ ସୁବାହୁ ଦ୍ୱାପର ଗୋ ତୁଇ ହେବୁ ରାଧା, ଆଗ ମୁଇଁ କୃଷ୍ଣ ମେଘ ମାଇ ଭଣଜା। ଛାଡ଼, ଛାଡ଼। ସୁବାହୁ ଦ୍ୱାପରେ ତୁମେ ରାଧା ହେଇ ଜନ୍ମ ହେବ, ଆମେ ଶ୍ରୀକୃଷ୍ଣର ଏବେ ଜନ୍ମ ହେମି, ଆମର ମାନ୍ୟ ହେବା ମାଇ ଭଞ୍ଜା ବୋଇଲେ। ମାଇ ଭଞ୍ଜା। ଦେଖ, ମାହାଜି ମନୁଷ, ମାଇ ଭଞ୍ଜା ହେଇଛୁ। ହଏ, ହଏ। କୁଟୁଛ ତମେ। ହେଁ? ଆମେ ଯେ କଲି ଯୁଗେ ନର ମାନର ବେଲେ କିଛି ନାଇଁ। ତ ସଖା, କାହିଁ ଜାଣିଛ? କାଣା ବେ? ସଜନୀ, ସେ ରାଇ ଦାମୋଦର, ଏଇ କଲି ଯୁଗରେ ମଧ୍ୟ, କଲି ଯୁଗ ନୁହେଁ, ସେ ଦ୍ୱାପର ଯୁଗରେ, ସୁବାହୁ ଦ୍ୱାପର। ଆଗ ସୁବାହୁ ଦ୍ୱାପର କ ମୁଇଁ ହେମି କୃଷ୍ଣ, ତୁଇ ରାଧା ରୂପେ ହେବୁ ଜନମ, ରାଧା କୃଷ୍ଣ ରୂପେ ଜନ୍ମ ହେମା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଗୁଟେ କଥା, ରାଧା କୃଷ୍ଣକେ ଜନ୍ମ ହେମା ଠିକ୍ କଥା, ମାଇ ଭଞ୍ଜା ହେମା ବଇନି। ହଏ ଗୋ, ଇ ମାଇ ଭଞ୍ଜା ହେମାର୍ କେନ୍ତା, ଅଡ଼ପଟିଆ ମାନ୍ୟ କେନ୍ତା ହେବା, ମାହାଜି ମନୁଷ କି ଚୁରା ପ୍ରୀତି ନି ହୁଏ କାଁ ବୋଇଲି। ହଁ। ହଏ ଗୋ ବେଡ଼ି, ମାହାଜି ମନୁଷ ଭିତରେ କେନ୍ତା ଚୁରା ପ୍ରୀତି ହେସି? ନି ହୁଏ। ଆମେ ଅଡ଼ପଟିଆ ମାନ୍ୟ କର୍ମା ବୋଲେ ଯା ଚୁରା ପ୍ରୀତି ହେବା ବୋଇଲି। ତାମିଲନାଡୁ। ହଁ, ହଁ। ହଁ। ଆଗ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣଜା। ଚୁରା ପ୍ରୀତି ହେବ ବଡ଼ ମଜା। ଇ ଗୋପେ ସିନା ଜାନିବେ ମାଇ ଭଣଜା ଗୋ ଆମ୍ଭେ ପତି ପତ୍ନୀ ଜାନ। ଇ ଗୋପ ଲୋକ ଯେ କାନୁ ଜାନୁଛନ୍ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ଭଞ୍ଜା ବୋଲି କରି। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ପତି ପତ୍ନୀ। ନି ହେଲେ କିଏ କାର ମାଇ ଲାଗି ମରସି, କିଏ କାର ମାଇ ଲାଗି ଉଚକି ହେସି। ନା ବା, ନାଇଁ। ମୁଇଁ କେନ୍ତା କାଁ କହୁଛେ ଏଇ ପିଲା ବୋଲୁଥା। ମତେ ଚିହ୍ନି ନି ପାରଲେ, ଯାଇଥିନି ଯମୁନା କୂଲକେ ଯେ ପଛରେ ଥୁକ ଥୁକି ଦେଲେ। କେ ବୁଆ ଗୋ, କେ ନା ବୁଆ? ଅସ୍କଟେଇ କରି। ତଲେ ହୋ। ତଲେ ଥୁକଲେ। ସେ ଥୁକ କେ କେନ୍ତାଟାରେ ବୋଲି ଫେର୍ ଦେଖି ଯାଇଥିନି। ଏ ଭଗବାନ, ମୁଇଁ ତମର ଚଣା ଚଣା ଥୁକଲେ କେଁ ବୋଲଥିନି। ସଜନୀ। ଆଗ ଗୋପେ ସିନା ଜାନିବେ ମାଇ ଭଣଜାରେ ଆମ୍ଭେ ପତି ପତ୍ନୀ ଜାନ। ଏ ମା। ଆଗ ବିଧାତା ଲେଖନ କେ କରିବ ଆନ। ଆଗ ବିଧାତା ଲେଖନ କେ କରିବ ଆନ। ଭଣେ ଅଧମ ବିପିନ ପ୍ରାଣ ଧନ ଗୋ ରାଧା ଠାରେ ଅଛେ ମନ। ସୟନୀ, ତାହେଲେ ତମର କଥା ମୁଇଁ କହିଦେନି। ହଁ। ଆମେ ମାଇ ଭଞ୍ଜା ମାନ୍ୟ କାଲି ହେଇଛୁ। ଏ ହୋ। ନିହେଲେ ଆମେ ପତି ପତ୍ନୀ ମାଝି ମନୁଷ। ବୁଝଲି ଗା, ମୁଇଁ କେନ୍ତା ଗା କହୁଛେ। ଯା ଗୋ, ଯା ଗୋ, ଯା। ମୋର୍ ଦୁଃଖର କଥା ଟିକେ ରସ ଢାଲି ଦେ।